नमस्कार प्रिय बंधुगण समस्त को जय मासिकी समस्त को हालेलुया प्रेज द लॉर्ड। आज भिडियो आम माने गालीली समुद्र को आम देखा आ गालीली समुद्र यू स्टार्ट आपन जोटा देखुं ये हूँ आज गालीली बा गालीली समुद्र बा आपन गालीली ह्रद मध्य कहींपारे। माथ्यू 17 पर्व 24-27 लिखा अच्छे गालीली विषय आउ ए गालीली ह्रद बहुत फेमस अटे बा बहुत विख्यात अटे। ए समुद्र कहीं विख्यात? ए समुद्र विख्यात एथिपाई प्रभु जीशु ख्रीष्टଙ୍କ ପାଇଁ ही यह विख्यात। कारण प्रभु जीशुଙ୍କର अन्य जगह को जीवा आसवा बसवा उठा अधिकांश समय गालीली ह्रद कूलर से बिताउଥିଲେ। आ ये गालीली ह्रद कूलरे से अनेक शिक्षा दौले, अनेक दृष्टांत गुड़िक से दौले गालीली ह्रद कूलरे। अनेक लोक माने से माने आग्रहर सहित माने बहुत इंटरेस्ट नहीं कि से माने प्रभु जीशुଙ୍କର वाक्य को से शुणुले एवं विश्वास करुले। आई प्रभु जीशु ख्रीष्टଙ୍କର मधुर बाणी लोक मान को एमिति आकर्षित करुला। प्रभु जीशु जुआर जाऊे से भी सियाड़ जाऊे। हाँ प्रिय बंधुगण आ प्रभुंकर वाक्य को शुणापी आ थरे तो से एमिति वाक्य शुणु शुणु 3 दिन से शुणुंट परमेश्वर वाक्य माने परमेश्वर को वाक्य रे प्रभु जीशु ख्रीष्टଙ୍କର वाक्य रे एमिति मधुरता रही था। से भोक शोष को पूरा भूली जाइए मन ध्यान दे 3 दिन 3 राति से माने प्रभु जीशुଙ୍କର वाक्य को से शुणुले। आउ जिते 3 दिन हो गला सेते प्रभु जीशु ख्रीष्ट अनुभव कले जे एमान को आत्मिक आहार सहित शारीरिक आहार मध्य प्रयोजन अटे। से प्रभु जीशु कहते तांकर शिष्य मान को तुम्हें माने एमान को भोजन कराओ। आ सेतबेले को जने पिला पाखरे 5टी रोटी एवं 2टी माछ रही था। ये हूँ गालीली समुद्र देखो आज्ञा आज गालीली समुद्र एमती देखा जाए। गालीली समुद्र को आप देखु था ईश्वर को वाक्य मध्य ता सहित श्रवण करू था। सेतबेले 5टी रोटी एवं 2टी माछ थिला। से समय गोटे पिला पाखरे थिला ता माँ देइथिला बाटरे खाइबु बोले। सेतबेले प्रभु जीशुଙ୍କ पाखକୁ खबर आसिला जे जने पिला पाखरे 5टी रोटी 2टी माछ अच्छे। आ से समय प्रभु जीशु ख्रीष्ट कहले से सबू मो पाखु आण। आ से पिला मध्य धन्य अटे। से पिला हुए तो कहीपरि था कि मो माँ मते देइछि मु कहीं तुमको देवी। से पिला मध्य सेमती किसी कहला ना, से पिला देइथला। आ प्रभु जीशु से रोटी घेनिकी माछ घेनिकी एमिति आशीर्वाद कले केवल 5000 पुरुषों संख्या गणा जाइए। लोक मैंने समस्त खाई तृप्त हेले। आहरी 12 टोकई बड़ी पड़ा माछ एवं रोटी आहरी 12 टोकई बड़ी पड़ा। तेबे एमिति एक चमत्कार प्रभु जीशु ख्रीष्ट करते। हाँ प्रिय बंधुगण आउ प्रभु जीशु ख्रीष्ट ए गालीली समुद्र रे अनेक चमत्कार करते। ता मध्य गोटे चमत्कार हूँ कौन आउ यही स्थान रे प्रभु जीशु ख्रीष्ट पीतर जहन जाकुब कही तुम्हें माने जाल पकाओ नौकार डाहाण पटे जाल पकाओ आउ तुम्हें माछ पाइब। मान डंगा को टिके दूर को नहीं जाओ तुम्हें जाल पकाओ। आ जतले से माने पीतर जहन जाकुब पीतर खास करके जतले डंगा को भीतर को नहीं कि जाल पकईले एते माछ पड़ा और जालटा पूरा छिंडा को लगिला नौका मध्य टलमल हवा को लगिला। आ से आश्चर्य कर्म से चमत्कार प्रभु जीशु एठी करते। एठी समुद्र रे बा एई ह्रद रे प्रभु जीशु से चमत्कार करिक देखैथिले। तापर प्रिय बंधुगण
ଆଉ ଗୋଟେ ଚମତ୍କାର କ'ଣ, ଏଇଠି ପ୍ରଭୁ ଯୀଶୁଖ୍ରୀଷ୍ଟ ପାଣି ଉପରେ ଚାଲିକି ଯାଇଥିଲେ। ଆଉ ଯେତେବେଳେ ଶିଷ୍ୟମାନେ ଦେଖୁଛନ୍ତି ସେମାନେ ଭାବୁଛନ୍ତି ଯେ କୌଣସି ଭୂତକୁ ଆମେ ଦେଖୁଛୁ, କାରଣ ପାଣି ଉପରେ କିଏ ଚାଲିପାରେ, କୌଣସି ଭୂତ ହିଁ ଚାଲିପାରେ, ତାଙ୍କର ଚିନ୍ତାଧାରା ଏଇଆ। କିନ୍ତୁ ପ୍ରଭୁ ଯୀଶୁ କହିଲେ ମୁଁ ଭୂତ ନୁହେଁ, ମୁଁ ହେଉଛି ସେଇ ତୁମର ଗୁରୁ, ଯାହାଙ୍କୁ ତୁମେମାନେ ଗୁରୁ ବୋଲି ସମ୍ବୋଧନ କରୁଛ। ଯେତେବେଳେ ପ୍ରଭୁ ଯୀଶୁ ପାଣି ଉପରେ ଚାଲୁଥିଲେ ପିତର କହିଲେ ମୁଁ ବି ଚାଲିବି। ଆଉ ଯୀଶୁ କହିଲେ ଠିକ୍ ଅଛି ତୁମେ ଚାଲ। ସେ ଚାଲୁଥିଲେ, କିନ୍ତୁ ଝଡ଼ ବତାସ ଦେଖିକି ସେ ଏମିତି ଭୟ କଲେ, ଝଡ଼ ବତାସ ଦେଖିକି ଏମିତି ଭୟ କଲେ, ଆଉ ଫଳରେ ସେ ବୁଡ଼ିବାକୁ ଲାଗିଲେ। କିନ୍ତୁ ପ୍ରଭୁ ଯୀଶୁ ତାଙ୍କୁ ବଞ୍ଚେଇଲେ। ଆଉ ଏଇଟା ଗୋଟେ ଚମତ୍କାର ଥିଲା। ଆଉ ଏଠି ଆଉ ଗୋଟେ ବି ଚମତ୍କାର ହେଇଥିଲା। ଏ ସ୍ଥାନରେ ପ୍ରଭୁ ଯୀଶୁଖ୍ରୀଷ୍ଟ ଏଇ ହ୍ରଦରୁ ଆର ପାରିକି ଗିନେସରତ ବୋଲି ଗୋଟେ ଅଛି, ଆଉ ସେଇଠିକି ଯାଉଥିଲେ। ଆଉ ସେଇ ସମୟରେ ସମୁଦ୍ର ମଝିରେ ପ୍ରବଳ ଝଡ଼ ହେଲା। ସମୁଦ୍ର ମଧ୍ୟରେ ଯେଉଁ ପ୍ରବଳ ଝଡ଼ ହେଇଛି, ସେତେବେଳେ ଡଙ୍ଗା ଟଳମଳ ହେଲା, ଡଙ୍ଗା ବୁଡ଼ିବାକୁ ଲାଗିଲା। ପ୍ରଭୁ ଯୀଶୁ ସେତେବେଳେ ଡଙ୍ଗା ଭିତରେ ଶୋଇଥିଲେ। ସେତେବେଳେ ଶିଷ୍ୟମାନେ କହୁଛନ୍ତି ଯେ ହେ ଗୁରୁ, ଆମେ ମଲ୍ଲୁ, କ'ଣ ଆପଣଙ୍କର କିଛି ଚିନ୍ତା ନାହିଁ ଆମ ପାଇଁ? ପ୍ରଭୁ ଯୀଶୁ ଉଠିଲେ, ଉଠିକି ସମୁଦ୍ରକୁ ଧମକ ଦେଲେ। ସମୁଦ୍ରକୁ ଧମକ ଦେଲେ ଆଉ ସବୁ କିଛି ଶାନ୍ତ ହେଲା। ଆଉ ସେତେବେଳେ ସମସ୍ତେ ପରସ୍ପର କଥାବାର୍ତ୍ତା ହେଉଛନ୍ତି ଏଇ ବ୍ୟକ୍ତି ଜଣକ କିଏ, ଯେ ସମୁଦ୍ର ଝଡ଼ ମଧ୍ୟ ଏହାଙ୍କର ଆଜ୍ଞା ପାଳନ କରନ୍ତି। ତେବେ ଏଇ ବ୍ୟକ୍ତି ଜଣକ କିଏ ବୋଲି ସେମାନେ କଥାବାର୍ତ୍ତା ହେଉଛନ୍ତି। ହଁ ପ୍ରିୟ ବନ୍ଧୁଗଣ, ଇଏ ହେଉଛି ସେଇ ଗାଲିଲି, ଇଏ ହେଉଛି ସେଇ ସମୁଦ୍ର। ପ୍ରଭୁ ଯୀଶୁଙ୍କ ସମୟର ଗାଲିଲି, ବର୍ତ୍ତମାନର ଗାଲିଲି ଟିକେ ଦେଖିବା ପାଇଁ ଅଲଗା ଅଲଗା, କିନ୍ତୁ ଏକ୍ଜାକ୍ଟଲି ଇଏ ହେଉଛି ସେଇ ଜାଗା, ସେଇ ହ୍ରଦ ଯେଉଁ ହ୍ରଦରେ ବଡ଼ ବଡ଼ ଚମତ୍କାର ସବୁ ହେଇଥିଲା। ଆଉ ପ୍ରଭୁ ଯୀଶୁଙ୍କର ସହିତ ଏହି ହ୍ରଦର ବହୁତ ଆଗରୁ ସମ୍ପର୍କ ଅଛି। ହଁ ପ୍ରିୟ ବନ୍ଧୁଗଣ, ସେଥିପାଇଁ ଲୋକମାନେ କହନ୍ତି ନାଜରିତର ଯୀଶୁ। ଏଠାରେ ଗୋଟେ ବୋଟ୍ ଯାଉଛି, ଦେଖନ୍ତୁ କେତେ ସ୍ପିଡ଼ରେ, ସିଙ୍ଗଲ ବୋଟ୍। ଯଦି ଆପଣ କେବେ ଯାଉଥିବେ, ଯଦି ଆପଣ କେବେ ଯାଇଥିବେ ଆପଣ ଜାଣିଥିବେ। ଆଉ ଏଠାକାର ଯେଉଁ ସିଙ୍ଗଲ ବୋଟ୍ ଗୁଡ଼ିକ କେମିତି, ଆପଣ ଯଦି କେବେ ଯାଇନାହାନ୍ତି, ଯିବା ପାଇଁ ପ୍ଲାନିଂ କରୁଛନ୍ତି, ଆପଣ ସିଙ୍ଗଲ ବୋଟ୍ ମଧ୍ୟ ପାଇବେ, ଏମିତି ବସିକି ମଧ୍ୟ ଯାଇପାରିବେ। ଆଉ କିଛି ପଇସା ଲାଗିବ। ଇଏ ସମୁଦ୍ରରେ ଆପଣଙ୍କୁ ଅଧଘଣ୍ଟା ବୁଲେଇବ, ବୁଲେଇକି ଆଣିକି ପୁଣି ରଖିଦେବ। ତେବେ ଖ୍ରୀଷ୍ଟରେ ପ୍ରିୟ ଭାଇ ଓ ଭଉଣୀମାନେ, ଇଏ ହେଉଛି ଆଜିର ଗାଲିଲି। ଆଉ ସେହି ସମୟରେ ଏମିତି କିଛି ନଥିଲା। କୂଳଗୁଡ଼ିକ ସମୁଦ୍ର କୂଳଗୁଡ଼ିକ ଏବେ ତ ଆଧୁନିକୀକରଣ କରାହେଇଛି, କିନ୍ତୁ ସେହି ସମୟରେ ସେମିତି ନଥିଲା। କିନ୍ତୁ ସେ ଯାହା ବି ହେଉ, ପ୍ରଭୁ ଯୀଶୁଖ୍ରୀଷ୍ଟ ଯେଉଁ ପାଣି ଉପରେ ଚାଲିଥିଲେ, ଯେଉଁ ହ୍ରଦର ପାଣି ଉପରେ ଚାଲିଥିଲେ, ତାହାକୁ ଆମେମାନେ ନିଜ ଆଖିରେ ଦେଖୁଛୁ। ଏଇଟା ହେଉଛି ଆମ ପାଇଁ ଏକ ସୌଭାଗ୍ୟର ବିଷୟ। ସମସ୍ତଙ୍କୁ ପ୍ରଭୁ ଯୀଶୁଙ୍କ ନାମରେ ଖ୍ରୀଷ୍ଟ ପ୍ରେମରେ ମୋର ଆନ୍ତରିକ ନମସ୍କାର। ଆଉ ଆଜି ପାଇଁ ଏତିକି ପ୍ରିୟ ବନ୍ଧୁଗଣ। ଯଦି এই ଭିଡ଼ିଓ ଆପଣଙ୍କୁ ଭଲ ଲାଗିଥାଏ, ଭିଡ଼ିଓକୁ ସେୟାର କରନ୍ତୁ। ଯଦି ଆପଣ ପ୍ରଥମ ଥର ପାଇଁ ଚ୍ୟାନେଲକୁ ଆସିଛନ୍ତି, ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ପୁଣି ଥରେ ଭେଟ ହେବ ଆଉ ଗୋଟେ ଭିଡ଼ିଓରେ। ଧନ୍ୟବାଦ।